सदा वसन्तं हृदयारविन्दे भवं भवानी सहितं नमामि। ॐ नमो शिवाय। शिवपुराण द्वितीय भाग। ऋषिगण आनंदरे गदगद होई धातांक सुत सनत कुमार को चाही बोइले तुम्हे जे अट तिनि कुल ज्ञाता भूत भविष्य निकट जान सबु कथा गोटिए कथा शुणिबा निमंते समस्ते बहुत दिनरु विचारुछु हृदगते केउ परि एही सृष्टि आरंभ होइला पूर्व केउ परि यार गतिविधि थिला ताहा विस्तारिण कुह आहे तपोवर तब मुखरु शुणिले होइबु निस्तार। सनत कुमार उवाच शुण आहे ऋषिगण देई मन कर्ण कहिबि विस्तारी सृष्टि प्रसंग कथन पूर्वे संसार जे होइथिला अंधकार सूर्य चंद्र नथिले क आकाश मध्यर सबुबेले राहु ग्रास चंद्रमा पराय सारा सृष्टि होई थाई अंधकारमय केवल जे त्रिलोचन एका रही थांती आउ समस्ते प्रलय लोप होई जाती ताहांक तेजरे सृष्टि होई आलोकित सूर्यकांति मणि सम हुई शोभित जेते बेले सृष्टि सारा प्रलय हुई आकाश पाताल भेदी जल जे लागई प्रथम रे संसार रे हेले पाप भार धर्म लोप होई जाए न रहे मातर धर्म जानते धरणी हुए थर हर पाप भारारु मुखरु गलई रुधिर से बासुकीर रुधिर अटई गरल दहई पाताल मर्त्य दश दिगपाल चौदिगे निधूम अग्नि से विश्व जालारे प्रज्वलित शिखा टेकी जलई प्रखरे से तेज सहन करी पारी जीवगण आकुले छटपटरे हरांती जे प्राण सकळे नाश हुअन्ते प्रज्वल तेजरे जल बरसा करई जे मूषल धारे अग्नि जल दुहिंकर विवाद बढ़ई बेलु बेल चौदिग जल घटी जाई घड़घड़ी चढ़ चढ़ी मेदिनी कंपाई घोर रड़ी घाते वज्र प्रहार कराई से आघात सही न पारिण वसुमती तत्क्षणे छाड़ी दिए मस्तकु धरित्री तेणु भूमिकंप होई पर्वत गण गली पड़ती पाताल भुवन जाइन चौदिगे जल राशि घोटिण आसई प्रलय गर्जन सिंधु कूल कुलंघई एसन रीति देखिण विराट पुरुष अनंत नाग आसने अंगुली सदृश होइन कल्प बटरे करती शयन सकल जीव जंतु गर्भे भरिण ब्रह्मादि 33 कोटि देवगण तहि से ब्रह्मा प्रलय मध्य जानती लोप होई एकमात्र सदाशिव ब्रह्मे लय करी प्रलय जल न लागे अंगरे तांकरी चौदिग घन अंधकार घोटी थाए चंद्र सूर्य नक्षत्रादि नोहंती उदय चंद्र सूर्य नक्षत्रादि नोहंती उदय समस्ते प्रलय काल कराल गर्भरे लीन होई विश्रामंती विराट अंगरे
ସେ ବିରାଟ ପୁରୁଷକୁ ମନରେ ସୁମରି ପ୍ରଳୟ ଜଣୁ ଶଙ୍କର ଥାନ୍ତି ଉବୁରି। ଏହିପରି ଭାବେ ବହୁ କାଳ ଗଲା ବହି ଚୌଦିଗେ ବ୍ରହ୍ମ ପ୍ରଳୟ ନ କମିଲା ତହିଁ। ଏସନ ଦୁର୍ଦଶା ଦେଖି ଭୋଳା ମହେଶ୍ୱର ଏକାନ୍ତ ଚିତ୍ତରେ ଲୟ କଲେ ନିରାକାର। ସେ ଯୋଗରୁ ତାଙ୍କ ହୃଦୁ ଜ୍ଞାନ ଜାତ ହେଲା ବିରାଟ ପୁରୁଷଙ୍କର ନିଦ୍ରା ଭାଜିଗଲା। ଶିବଙ୍କୁ ପାଶକୁ ତହିଁ ଡକାଇ ବହନ ମହାଶୂନ୍ୟବାସୀ ଶକ୍ତି କରିଲେ ପ୍ରଦାନ। ଶିବ ସଙ୍ଗତରେ ଶକ୍ତି ହୁଅନ୍ତେ ମିଳିତ ସୃଷ୍ଟି ରଚିବାକୁ ତହୁଁ ହୋଇଲେ ଉଦିତ। ଜ୍ଞାନ ପଞ୍ଚ ମହାଭୂତ କରିଲେ ଉତ୍ପନ୍ନ ତହିଁରୁ ପ୍ରକୃତି ଗଣ ଜାତ ହେଲେ ପୁଣ। ଶବ୍ଦ ସ୍ପର୍ଶ ରୂପ ରସ ଗନ୍ଧ ପ୍ରକୃତିରୁ ତାହାପରେ ପ୍ରାଣ ଜାତ ହୋଇଲା ତହିଁରୁ। ଅପାନ ସମାନ ବ୍ୟାନ ଉଦାନ ପରାଣ ତାହାଙ୍କ ମଧ୍ୟରୁ ଜନ୍ମ ହେଲା କତ୍ରିଗୁଣ। ସତରଜତମ ନାମ ଅଟେ ତ୍ରିଗୁଣର ସୁରମୁନି ବନ୍ଦ୍ୟ ବ୍ରହ୍ମା ବିଷ୍ଣୁ ମହେଶ୍ୱର। ସତ୍ୱଗୁଣ ନାରାୟଣ ହେଲେ ଉତ୍ତପନ ରଜଗୁଣ ବିଧାତା ଯେ ଜନମିଲେ ପୁଣ। ଶିବ ତ ଦେଇ ସେହୁ ଜ୍ଞାନ ଦେବା ଅର୍ଥେ ତମ ଗୁଣ ବହିଲେ ହୃଦୟରେ ତଦନ୍ତେ। ଜଗତର ମୂଳାଧାର ଅଟନ୍ତି ଯେ ଶିବ ଅମର ହୋଇ ନ ରହିଥାନ୍ତି ଯୁଗ ଯୁଗ। ବ୍ରହ୍ମା ବିଷ୍ଣୁ ବାର ବାର ଜନମ ଲଭନ୍ତି ପ୍ରଳୟ ଜଳ ମଧ୍ୟରେ ଲୋପ ହୋଇଯାନ୍ତି। କିନ୍ତୁ ସଦାଶିବ ସଦା ଯୋଗେ କରି ଲୟ ବ୍ରହ୍ମ ଜ୍ଞାନ ଲଭିଥାନ୍ତି ମୃତ୍ୟୁ କରି ଜୟ। ଏକମାତ୍ର ରହନ୍ତି ସେ ହୋଇଣ ଅମର ନୂତନ ସୃଷ୍ଟି ସର୍ଜନ୍ତି ତହିଁ ଥର ଥର। ସବୁଠାରେ ଶ୍ରେଷ୍ଠ ଦେବ ଅଟନ୍ତି ଶଙ୍କର ତେଣୁ ମହାଦେବ ନାମ ଅଟେ ତାହାଙ୍କର। ବିକାର ତିଳେ ହେଁ ନଥାଏ ଏକ ତାଙ୍କ ଠାରେ ନିର୍ବିକାର ବୋଲି ଭକ୍ତେ ବୋଲନ୍ତି ସଂସାରେ। ଭୂତଗଣକୁ କରି ନଥିବାରୁ ଆୟତ ତାହାଙ୍କର ଅନ୍ୟ ନାମ ଅଟେ ଭୂତନାଥ। ଧତୁରା ଭାଙ୍ଗ ପାନରେ ହୋଇବାରୁ ଭୋଳାନାଥ ଭୋଳାନାଥ କହନ୍ତି ସକଳ। ଏହିପରି ଭାବେ ତାଙ୍କ ମହିମା ଅପାର ମହାବଳଶାଳୀ ସେହୁ ସଂସାର ମଧ୍ୟର। ଶକ୍ତିକୁ ସର୍ବଦା ସେହୁ ବାନ୍ଧି ରଖିଛନ୍ତି ଶକ୍ତି ଯେ ତାଙ୍କର ମଣି ଅଟନ୍ତି ପାର୍ବତୀ। ତିନିପୁରେ ସେ ଦେବୀଙ୍କ ସମ କେହି ନାହିଁ ଇଚ୍ଛା କଲେ ନିମିଷକେ ସର୍ବପାରେ ଦହି। କିନ୍ତୁ ଶିବଙ୍କ ନିକଟେ ସନ୍ତୁଷ୍ଟ ହୋଇଣ ଘରଣୀ ଭାବେଣ ଅଛନ୍ତି କାଳେ କାଳେ ପୁଣ। ଯେତେବେଳେ ଦୁଷ୍ଟ ଗଣ ଉତ୍ପାତ ହୁଅନ୍ତି ସେ ସମୟେ ଶିବ ଶକ୍ତି ପ୍ରଦାନ କରନ୍ତି। ସବୁ ଯୁଗରେ ତାହାଙ୍କ ଶକ୍ତି ବଳରେ ଦଳନ ହୋଇ ଅଛନ୍ତି ଦାନବ ମହିରେ। କେବଳ ସତ୍ୟକୁ ସେହୁ କରି ଆଗୁସାର ତିନିପୁରେ ହୋଇଣ ଅଛନ୍ତି ଅଜରାମର। ସତ୍ୟବନ୍ତ ପ୍ରାଣୀ ଯେହୁ ବ୍ରହ୍ମାଣ୍ଡ ମଧ୍ୟରେ ଦେବତାଗଣ ଭଜନ୍ତି ତାହାକୁ ଅନ୍ତରେ। ତାହାର ଦୃଷ୍ଟାନ୍ତ ଅଛି ବହୁତ ଶାସ୍ତ୍ରରେ ଗୋଟି ଗୋଟି କେତେ ଅବା କହିବି ମୁଖରେ। ସତ୍ୟ ଯେହୁ ଧର୍ମ ସେହୁ ମନେ ହେତୁ କର ଅହିଂସା ଅଟଇ ମୂଳ ଭିତ୍ତି ଯେ ତାହାର। ଯେବେ ମନୁ ହିଂସା ଭାବ ଦୂର କରିଦେବ
सकल जनरे निश्चय प्रिय बोलाइब शत्रु बोली तार के न रहिबे संसारे सभिଙ୍କୁ जय करिब अहिंसा बଳରେ अहिंसा परम धर्म जीवर अटई धर्मवंत मध्ये सेहु श्रेष्ठ जे बोलाई द्वापर जुगरे धर्म राजा युधिष्ठिर धर्म बळे जय कले भारत समर पुणी स्वदेहरे कले स्वर्गरे वास न लागिला पाप ताप तांक अंगे लेस तेणु सकल जनଙ୍କୁ करे निवेदन सत्य न्याय पथे सदा करन्तु गमन जेहु सत्य सेहि धर्म सेहि निरंजन एहा मध्ये तिळे मात्र नाही भिन्ना भिन्न सेहि सत्य पथ आश्रय करी त्रिलोचन जुगे जुगे बसिछन्ति अमर आसन सत्यवान प्राणी पासे मृत्यु न आसई जल पवन नल तारे न काटई एकली जुगरे घरे पूरे पूरे रहे गोटी पाप राशि जने पकाए नरकरे एणु क्षुद्र उपदेश मानिण मोहर सत्य शिवक आश्रय सर्व नर कर सदबुद्धि सद ज्ञान देवे से बताई लोभ मोह काम क्रोध आनिबे हटाई सबु बेले सुमंगल करिबे तुम्भर मंगलमय जाहांकु बोलंती संसार जेबे कार्य सदा शिव न परई जन नुहई से शुभ कार्य मध्यरे गणन शिव पादोदक जेउ पराणी न पाए अपवित्र काया तार पवित्र न हुए संसार मूल करता अटंती जे सेहि तांक अनुग्रहे आजी सर्व होई छई से देव भय पादे सदा राखी मन अधम क्षेत्र मोहन करई रचन नर्कमानंकर विवरण नर्कर वर्णन ऋषि उवाच ऋषिगण माने शुणी धाता सुत बाणी बोइले कई कथा कुह तपीमणि कहिल शुणिलु आम्भे सृष्टिर आरंभ प्रलय शेषरे सरजंती महादेव पुणी कहिल ए धर्मा धर्मर विचार धर्म कला प्राणी अटे ब्रह्मांड रे सार आबर धर्म जने पड़ती नरके से नरक केउ परिता भोगंती लोके पुणी केते केते नाम अटई ताहार केउ परि से समस्त होइछि तियार ता अनुग्रह करी कह धाता सुत शुणिबा निमन्ते मन बळिछि बहुत केउ केउ पापे केउ दंड भोगे जन ताहा विस्तारी न कुह आहे तपोधन सनत कुमार उवाच हसी हसी धाता सुत बोलंती वचन मन देई शुण तुम्भे सर्वतपी गण केउ परि नरकपुर होइछि तियार संजीवनी पुरे भिन्न भिन्न परकार केउ पाप कले केउ दंड पापी जने भोग करती नरके के बण विधाने ताहा गोटी गोटी मुहि कहुछि विस्तारी सेतिकी मातर जानी अछि बुझी करी जेते जेते नरक मान संजीवनी पुरे कहिबा दुसाध्य अटे मोहरी पक्षरे तेबे प्रधान प्रधान जेउ नरक मान ताहा
ଅଟେ 84 ଶୁଣ ଦେଇ ମନ। କୁମ୍ଭୀ ପାକର ଉରବ ମଳମୂତ୍ର କୁଣ୍ଡ, ଅନଳତ ପତ ଆଦି ଅଶ୍ରୁ ମଜା ଭାଣ୍ଡ। କୃମି ଶୋଣିତ ଆବର ଅନ୍ୟାନ୍ୟ ବହୁତ, ନରକ କୁଣ୍ଡ ରହିଛି ଯମପୁରେ ସ୍ଥିତ। ଏକ ଏକ କୁଣ୍ଡ ମଧ୍ୟେ ପଚା ମାଂସ ପୁରୀ, ଦୁର୍ଗନ୍ଧ ହୁଏ ନରକ ସାରା ସେହୁ ଭାରି। କେଉଁଠାରେ ରୁଧିର ବା କେଉଁଠାରେ ପୂଜ, କେଉଁ କୁଣ୍ଡେ ତପ୍ତ ତଳ ହୁଅଇ ଦହିର୍ଯ୍ୟ। ଏହିପରି ଭାବେ ବହୁ ନର୍କ ତହିଁ ଅଛି, ଜନ୍ତୁରାଜ ପାପୀଙ୍କୁ ପକାଏ ବାଛି ବାଛି। କେଉଁ ଜନ ଜୀବନରେ ପରହିଂସା କରେ, ମୃତ୍ୟୁ ଅନ୍ତେ ପଡ଼େ ସେହୁ ଅନଳ କୁଣ୍ଡରେ। ପ୍ରଜଳ ଶିଖା ବିସ୍ତାରି ଧୁ ଧୁ ହୋଇ, ତପ୍ତ ଲୌହ ଗଡ଼ ମାନ ତହିଁ ପଡ଼ିଥାଇ। ହେଙ୍ଗୁଳ ପରାୟ ଦିଶୁଥାଇ ବର୍ଣ୍ଣ ତାର, ଯେ ପରହିଂସା ପାତକୀ ପଡ଼ଇ ତହିଁର। ତା ଦେହ ମଧ୍ୟରେ ଯେତେ ଲୋମ ରହିଥାଇ, ଗଣି ସେତେ କାଳ ଅଗ୍ନି କୁଣ୍ଡରେ ପଡ଼ଇ। ତାପରେ ପଶୁ ଯୋନିରେ ଜନମ ଲଭଇ, 3 ଜନ୍ମ ପରେ ତାର କଷ୍ଟ ଦୂର ହୋଇ। ଆବର ଶୋଷିକୁ ଯେହୁ ନଦିଅଇ ଜଳ, ତାକୁ ଜନ୍ତୁପତି କଷ୍ଟ ଦିଅଇ ଅପାର। ମଲାବେଳେ ଯମଦୂତେ ନିଅନ୍ତି ବାନ୍ଧିଣ, ତପତ କୁଣ୍ଡରେ ତାକୁ ପକାନ୍ତି ବହନ। ତହୁଁ ସେ ପାପୀକୁ ନେଇ ସତେ ଜନ୍ମ ଯାଏ, ଜନ୍ତୁପତି ତାକୁ ପକ୍ଷୀ କୂଳେ ଜନ୍ମ ଦିଏ। ଯେଉଁ ଜନ ଆନନ୍ଦରେ ପିତୃ ଶ୍ରାଦ୍ଧ ଦିନ, ପକାଏ ରଜକ ଗୃହେ ପିନ୍ଧିଲା ବସନ। ଅନ୍ତକାଳେ ଯମଦୂତେ ସେ ପାପୀକୁ ନେଇ, ମାଡ଼ ମାରି କ୍ଷୀର କୁଣ୍ଡେ ଦିଅନ୍ତି ପକାଇ। 7 ଥର ଧୋବା ଘରେ ଜନମ ଲଭଇ, ପ୍ରତି ଜନମରେ ନର୍କ ଭୋଗ ସେ କରଇ। ଯେ ଜନ ହରଇ ପର ଧନ ଦ୍ରବ୍ୟମାନ, ବଳତ୍କାରେ ମାରି ପିଟି କରଇ ହରଣ। ଦେବସ ବ୍ରହ୍ମସ ଯେହୁ ବଳେନ ହରଇ, ଶେଷ କାଳେ ଯମ ଗଣେ ତାକୁ ବାନ୍ଧି ନେଇ। ବହୁ ମାଡ଼ ମାରି କଣ୍ଟା ଫୋଡ଼ି ତା ଅଙ୍ଗରେ, ପକାନ୍ତି ତାହାକୁ ବିଷ୍ଠା କୁଣ୍ଡର ମଧ୍ୟରେ। ତାହା ଯେତେକ କଷ୍ଟ ମୁଖେ କହି ନୋହି, ଜନ୍ମ ଜନ୍ମାନ୍ତର ସେହି ବିଷ୍ଠା ଖାଉଥାଇ। ଯେଉଁ ଜନ ଖୋଳେ ମାଟି ପର ପୋଖରୀରେ, ତାହାକୁ ପକାନ୍ତି ନେଇ ମୂତ୍ରର କୁଣ୍ଡରେ। ମୂତ ପିଇ ବହୁ କଷ୍ଟେ ଜୀବନ ଧରଇ, 7 ଥର ଗୋଧି ରୂପେ ଜନମ ଲଭଇ। ମିଷ୍ଟାନ ଲୁଚାଇ ଯେହୁ ଖାଏ ଗୋପନରେ, ଚିରକାଳ ଶେଷ୍ମା କୁଣ୍ଡେ ନର୍କ ଭୋଗ କରେ। ଯମରାଜ ତାହାକୁ ଯେ ବହୁ ଦଣ୍ଡ ଦିଅନ୍ତି, ଲୁହାର ଶାବଳୀ ମାରି ହାଡ଼କୁ ଭାଙ୍ଗନ୍ତି। ପ୍ରେତ ରୂପେ ବୁଲେ 7 ବରଷ ଉତାରୁ, ରକ୍ତ ମାଂସ ଖାଏ ମଲା ମନୁଷ୍ୟ ଦେହରୁ। ଯେ ଜନ ଦ୍ୱାରୁ ଅତିଥି ଦିଅଇ ଫେରାଇ, ବ୍ରହ୍ମହତ୍ୟା ପାତକ ସେ ଲୋକକୁ ଲାଗଇ। ନ ଘେନନ୍ତି ଜଳ ପିତୃ ଲୋକେ ତା ହସ୍ତରେ, ମାରନ୍ତି ତାହାକୁ ଦୂତେ ବହୁତ ପ୍ରକାରେ। 100 ବର୍ଷ ପୂତି ଗନ୍ଧ ନର୍କେ ସେ ପଡ଼ଇ, ପୁଣି ଆସି ମର୍ତ୍ତ୍ୟପୁରେ ଜନମ ଲଭଇ। ଦରିଦ୍ର ହୁଅଇ 7 ଜନ୍ମ ରୋଗୀ ଯାଏ, ଦ୍ୱାର ଦ୍ୱାର ହୋଇ ସେହି ବୁଲି ମାଗି ଖାଏ। ଯେ ହରଣ କରେ ବ୍ରାହ୍ମଣକୁ ଦେବା ଦାନ, ବହୁ କଷ୍ଟ ପାପ ଯକ୍ଷ୍ମା କୁଣ୍ଡରେ ପଡ଼ିଣ। ପଞ୍ଚମଣ୍ଡଳରେ ପୁଣି ଜନମ ହୁଅ
सात जन्म जाए कुललास जोनि पाई। पर नारी हरई जे कामे होई मत, मृत्यु काले ताकू बांधी नेई जमदूत। ततला लुहारे ताकू मारंती बाटरे, अपछ नारी मुतांती ताहार मुखरे। अश्रुकुंडे 7 वर्ष पाए सेहु कष्ट, सात जन्म गौड़ुणी पोक रूपे जात। जे पस्त्र प्रहारे इष्ट देवता देहरे, जे काटई ब्राह्मणर शिर क्रोध भरे। जमदूते लुहा कंटा ता देहे मारंती, नेई ताकू अश्रुक कुंडरे पकावंती। नरक भोग करई सहस्र वर्ष जाए, सबरी गर्भरे 7 थर जन्म हुए। जंगल मध्यरे व्याध रूपे बुलुथाई, जीवन काटई नाना पक्षी मांस खाई। भक्त हरि नाम गाई नाचिबा काଳରେ, जेउ जन सेमानंकु उपहास करे। 7 वर्ष अश्रुकुंडे नरक भोगई, चांडाल जोनिरे पुणी जन्म लभई। चांडाल हुई 3 जन्म परिजन्ते, मद मांस खाई पोषी हुई निरते। परहिंसा पर निंदा जे जन करई, पर संपद को जेहु सही न पारई। मलकुंडे पड़े सेहु 7 वर्ष जाए, केताहा कहिब तही जेते कष्ट पाए। पुणी मर्ते आसी गध जन्म धरई, 3 जन्म परिजन्ते से रूपे रहई। जेउ लोक बधिर को करे परिहास, कर्णमल कुंडे ताकू नेई द्यंती बास। मर्त्यपुरे जन्म लभे मानव शरीर, 7 जन्म जाए हुए सेही जे बधिर। प्राणी को जे मारे धन लाभर आशारे, लखे वर्ष जाए पड़े से महाकुंडरे। जन्म हुए 7 थर शशक रूपरे, खाए पोक जोक माछ होई से पानी रे। कन्या को बिकई धन लोभे जेउ जन, मांस कुंडे ताहाकू पकांती जमगण। लुहा बाड़ी द्वारा पुणी ताहाकू मारंती, तेंतुलिया बिछा नाक कानरे भरंती। मली मली बोली कांदु थाए उच्च स्वरे, हाथ गोड़ बेड़ी देई पकांती नियारे। छटपट होई सेहु नाना कष्ट पाए, अनेक काल पर्यंत नरक भोगु थाए। घुसुरी जोनिरे जन्म लभे 3 थर, पुणी बानरी गर्भरे जन्मे 7 बार। कुकुर हुई 7 जन्म परिजन्ते, आहार करई मल उठिन प्रभाते। आबर 7 जन्म सेहु मंडूक हुई, आबर 7 जन्म जोक जन्म होई। पुनरपि 7 थर मानव रूपरे, मुक होई दुख पाए रहे अबनीरे। खौर हुई जेहु पितृ श्राद्ध दिन, नरक कुंडे 100 वर्ष करे से जापन। जेउ नैवेद्य द्रव्य पड़ी जाए बाल, सेही द्रव्य शिवलिंग पूजई जे नर। जमगणे ताकू केश कुंड नर करे, हाथ गोड़ बांधी नेई पकांती सतरे। तहु पुण नीच कूले जन्म लभई,
दिन काटे गोरु मांस खाई मद्य पी। जे जन गया तीर्थ रे नदी पिंड, जम ताकू बांधी आनी दिए बहु दंड। अस्थि कुंड मध्ये तहु नेई न पकाए, अयुत बरस सेही कुंडे रही थाए। जनमल भई पुणी मनुष्य जोनि रे, अंध होई प्रतिदिन बुले द्वारे द्वारे। जे जन अज्ञान हरे गर्भवती नारी, जमदूते ताम्र कुंडे ताकू दियंती भरी। मनुष्य जन्म लभी हुए अंगहीन, गोड़ हाथ छिड़े कष्टे काटई से दिन। अविवाही कन्या को जे हरे बलात्कारे, 7 वर्ष रहे सेहु लोह नर करे। तहु पुणी धोबा होई जनम लभई, 7 जन्म जाए पर बसन धोई। धनहीन होई न से बहु कष्ट पाए, जेते अरजिले हेनी अंट हेउ थाए। से जन झाड़ हाथरे पूजई देवता, जे जन झाड़ हाथरे पूजई देवता। ताहाकू पकांती श्वेत कुंडे देई जंता, जेउ विप्रशूद्र घरे अन्न को भक्षई। 7 जन्म सुरा कुंडे सुरा से पियई, नैवेद्य न करी जेहु करई भोजन। कृमि कुंडे पड़ी कृमि खाई सेहु जन, जे बण ब्राह्मण शूद्र सब निये बही। पूज कुंड नरके पड़ी पूज भक्षु थाई, जेउ निष्ठुर निर्दय क्षुद्र प्राणी मारे। मखिका कुंडरे पड़ी नाना कष्ट करे, महु फणा भांगी जेहु माछी की मारई। कृमि कुंडे नरके पड़ी नाना दुख सही, जे दुर्जन ब्राह्मण को बाड़ी रे पिटई। ब्रजद्रष्ट कुंडे सेहु नाना कष्ट पाई, जे राजा प्रजा को कष्ट देई निये धन। वृश्चिक कुंडरे पड़ी भोगई कसण, तार जे जातना ताहा के पारिब कही। पुणीहीन कूले सेहु जनम लभई, स्वधर्म छाड़ी से पर धर्म आचरई। मशा कुंडे रही कष्टे दिन से काटई, बिना दोषे प्राणी को जे रखे बंदी घरे। ताहाकू पकांती दूते चरम कुंडरे, काम बसे जेहु पर रमणी हरई। मृत्यु काले जम दूते ताकू बांधी नेई, पकांती ताहाको काक कुंड नरकरे। पड़ती ता मुंडे थिबा केशकू अग्नि रे, डामरा काउए तार मुंड को हाणती। थंटरे बाहर बेनी आखि को खोलती, तार कष्ट कथा मुखे के कही पारिब। मली मली बोली न से बोपाड़ी छाड़िब, सहस्रे बरस सेहु नरक भोग करे। पुनरपि जनमई मानव जोनि रे, अंगहीन हुए छिंडी जाए गोड़ हाथ। बहुत कष्ट लभई से पापी नियत, सुवर्ण चोराए लोभ करी जेउ जन। संचान कुंडरे सेहु हुई पतन, संचान पक्षीर विष्टा नित्य से भक्षई। जमदूते लोह ठेंगा प्रहारती नेई, अयुत बरस परे पृथ्वी को आसे। मनुष्य जन्म लभी रहे बहु क्लेशे, सुबास पदार्थ जेहु करईटी चोरी। ताकू बहु दंड दिए जम दंडधारी, जेउ जन तेल द्रव्य करई हरण। अनल कुंडे प्रचंड पड़ई से जन,
ଦେହ ପୋଡ଼ିଯାଏ ତାର ଛାଡ଼ଇବ ବାଳି, ପୁଣି ତାହା ପରେ ଦୂତେ ଦିଅନ୍ତି ତୈଳ ଢାଳି। ବଳେବା କୌଶଳେ ଯେହୁ ପରଭୂମି ହରେ, ମରଣାନ୍ତେ ପଡ଼େ ତପ୍ତ ତୈଳ କୁଣ୍ଡରେ। ସାତ ମନୁ ଯାଏ କରେ ପାଉଁଶ ଭକ୍ଷଣ, କେଓ ବା କହିପାରିବ ତାହାର କଷଣ। ଧନର ଜଇ ଯେହୁ ଖଣ୍ଟ ବୃତ୍ତି କରି, ମଲେ ଯମଗଣେ ତାକୁ ନିଅନ୍ତି ବଳେ ଧରି। ଧରି ତାର ଚୁଟି ବାଟେ ବହୁତ ପିଟନ୍ତି, ଅସିପତ୍ର କୁଣ୍ଡେ ନେଇ ତାହାକୁ ପକାନ୍ତି। 14 ମନୁ ପର୍ଯ୍ୟନ୍ତ ରହେ ସେହିଠାରେ, କେହି ନ ଶୁଣଇ ସେତେ ଡାକେ ବିକଳରେ। ଅନ୍ନ ପାଣି ନ ପାଇ ସେ ଉପବାସେ ରହେ, ଭଳେ ଛଟପଟ ହୋଇ ବହୁ କଷ୍ଟ ପାଏ। ବ୍ରାହ୍ମଣକୁ ମାରି ଯେହୁ ହରେ ତାର ଧନ, ମଲେ ତାକୁ ଯମଗଣେ ନିଅନ୍ତି ଧରିଣ। ଖଡ଼ିଗ କୁଣ୍ଡରେ ତାକୁ ପକାଇ ଦିଅନ୍ତି, 7 ମନୁ ଯାଏ ତହିଁ କରେ ସେ ବସତି। ତାହାର କଷ୍ଟକୁ ଯେହୁ ଦେଖଇ ନୟନେ, ହୃଦୟ ବିଦୀର୍ଣ୍ଣ ହେବ ନ ରହିବ କ୍ଷଣେ। ଏଥୁ ଅନ୍ତେ ପୁଣି ମର୍ତ୍ତ୍ୟ ମଣ୍ଡଳେ ଜନ୍ମଇ, ଘୁଷୁରୀ ରୂପରେ ଦିନ ହରେ ବିଷ୍ଟା ଖାଇ। ଘରକୁ ପୋଡ଼ଇ ଯେହୁ ଲଗାଇ ଅନଳ, କ୍ଷୁରଧାର କୁଣ୍ଡେ ସେହୁ ପଡ଼େ ଚିରକାଳ। ତହିଁରେ ପଡ଼ି ନ ପାଏ ଯାତନା ବହୁତ, ସର୍ବଦା ବୁଲଇ ପୃଥିବୀରେ ହୋଇ ପ୍ରେତ। 7 ଜନ୍ମ ପରେ ପୁଣି ମନୁଷ୍ୟ ହୁଅଇ, ବହୁ କଷ୍ଟେ ଦିନ ହରେ ଶୂଳ ରୋଗ ହୋଇ। 7 ଜନ୍ମ ଯାଏ ପୁଣି ହୁଏ କୁଷ୍ଠ ରୋଗୀ, ବିକଳେ କଟାଏ ଦିନ ବହୁ କଷ୍ଟ ଭୋଗୀ। ବ୍ରାହ୍ମଣ ଦେଖିଲେ ଯେହୁ ମନେ ଘୃଣା କରେ, ଦେବତାଙ୍କୁ ନ ମାନଇ ସେ ମୂଢ଼ପଣରେ। ନିଜର ପ୍ରଶଂସା କରେ ପରକୁ ନିନ୍ଦଇ, ଶୁଚିକୁଣ୍ଡ ନର୍କେ ତାର ପତନ ହୁଅଇ। ତାହାର ଦେହରେ ଶୁଚି ଫୁଡ଼ି ହୋଇଯାଏ, ଧର୍ମ ସୁମରଣା କରି କଷ୍ଟେ ଦିନ ନିଏ। 3 ଯୁଗ ଶେଷେ ପୁଣି ଆସେ ମର୍ତ୍ତ୍ୟପୁରେ, 7 ଜନ୍ମ ଯାଏ ରୁହେ ଉରଗ ରୂପରେ। ପୁଣି 7 ଜନ୍ମ ବଜ୍ର କୀଟ ସେ ହୁଅଇ, ଭୀଷ୍ମକଟ ଯୋନି 7 ଜନ୍ମ ସେ ହୁଅଇ। ପୁଣି ବିଛା ରୂପେ ଜନ୍ମ ଲଭଇ ସେ ନର, 7 ଜନ୍ମ କଷ୍ଟ ପାଏ ଅପାରୁ ଅପାର। ଲୋଭ ହେତୁ ଯେଉଁ ଜନ ଭାଙ୍ଗେ ପର ଘର, କିଏ ବା ହରଣ କରେ ଧନ ଦ୍ରବ୍ୟ ତାର। ନରକ ଯନ୍ତ୍ରଣା ସେହୁ ଭୋଗେ ଚିରକାଳ, କେଓ ବା ବର୍ଣ୍ଣିବ ଦୁଃଖ କଥାକୁ ତାହାର। ପ୍ରସାବ କରନ୍ତି ଯମଦୂତ ତା ମୁଖରେ, ତା 2 ଆଖି ଫୋଡ଼ନ୍ତି କେତେକ କଣ୍ଟାରେ। ପୁଣି 7 ଜନ୍ମ ଯାଏ ଛେଳି ମେଣ୍ଢା ହୋଇ, ପୁଣି ସେ ଗଉଡ଼ୁଣୀର ଗର୍ଭରୁ ଜନ୍ମଇ। ଜନ୍ମରୋଗା ହୋଇ ବହୁ କ୍ଲେଶ ଭୋଗୁଥାଏ, ଶେଷ କାଳେ ତାର ଦେହେ ଶ୍ଵେତ କୁଷ୍ଠ ହୁଏ। ଯେଉଁ ଜନ ନିଜ ଲୋଭ ସମ୍ଭାଳି ନ ପାରି, କ୍ଷୁଦ୍ର କ୍ଷୁଦ୍ର ଦ୍ରବ୍ୟମାନ ଆଣେ ଚୋରି କରି। ଯୁଗେ ରହେ ସେ ବିଷ ଦନ୍ତ ଜନ୍ତୁ କରେ, ନର ଦେହ ପାଇ ବହୁ କଷ୍ଟ ଭୋଗ କରେ। ଲୋଭେ ଯେହୁ ଘୋଡ଼ା ହାତୀ ଆଣେ ଚୋରି କରି, ଯମଗଣେ ତାକୁ ହାତୀ ଦାନ୍ତରେ ପ୍ରହାରି। ଗଜଦନ୍ତ କୁଣ୍ଡେ ନେଇ ତାହାକୁ ପକାନ୍ତି, ଯେତେ ମଳମୂତ୍ର ତାର ମୁଖରେ ଢାଳନ୍ତି। 3 ବାର ଜନମଇ ଗଜର ରୂପରେ, ପୁଣି ଆସି ଜନମଇ ମ୍ଲେଚ୍ଛଙ୍କର ଘରେ। ପିଉଥାଏ ଜଳ ସେହୁ ତୃଷାତୁର ଜନ, ତାହାକୁ ପିଅଇ ନ ଦିଅଇ ଯେ ଅଜ୍ଞାନ। ସେ ପାପୀ ପଡ଼େ ଗୋମାଂସ ନରକ କୁଣ୍ଡରେ,
ଗୋମାଂସ ଭକ୍ଷୟୀ ଏକ ମନୁ ପର୍ଯ୍ୟନ୍ତରେ ଦ୍ୱାରେ ଦ୍ୱାରେ ବୁଲେ ପୁଣି ଯୋଗୀ ଜନ୍ମ ପାଇ କଷ୍ଟେ କାଳ କାଟେ ଭିକ୍ଷା ମାଗି ଗୀତ ଗାଇ ଗୋରୁ ବ୍ରାହ୍ମଣଙ୍କୁ ହତ୍ୟା କରଇ ଯେ ଜନ ମାନିତା ନାରୀକୁ ହରେ କାମରେ ମାତିଣ ଚାରି ଯୁଗେ ସେ ରୌରବ ନର୍କ ଭୋଗ କରେ ଅଗ୍ନି ଯେ ପକାନ୍ତି ଦୂତ ତାହାର ଦେହରେ ତହୁଁ ଆସିବି ପ୍ରକୂଳ ହୁଅଇ ଜନମ ସନ୍ଧ୍ୟା ନ କରଇ କରେ ଶୂଦ୍ର ବିଧିମାନ ନାରୀ ଜାତି ଠାରୁ ନିଏ ନାନା ବିଧି ଦାନ ଏଣୁ କହନ୍ତି ତାହାକୁ ଦାନୁଆ ବ୍ରାହ୍ମଣ ଶୂଦ୍ରକୁ ସେ ବଇ ପାକ କରେ ଶୂଦ୍ର ଘରେ ବୃଷଳୀପତି ହଇଣ ଦୁଃଖେ ଦିନ ହରେ ଭିକ୍ଷୁକକୁ ମାଗି ଭିକ୍ଷା ନିଏ ଯେ ଛଡ଼ାଇ ତା ପାପାର କଥା ମୁଖେ କେ ପାରିବ କହି ପଡ଼ଇ ସେ 7 ଥର କର୍କଟ ଦାଢ଼ରେ ପୁଣି ପ୍ରହାରନ୍ତି ଦୂତେ ତାହାର ଉପରେ ଭିକ୍ଷୁକକୁ ମାରି ଭିକ୍ଷା ନିଏ ଯେ ଛଡ଼ାଇ ତା ପାପର କଥା ମୁଖେ କେ ପାରିବ କହି ପଡ଼ଇ ସେ 7 ଥର କର୍କଟ ଦାଢ଼ରେ ପୁଣି ପ୍ରହାରନ୍ତି ଦୂତେ ତାହାର ଉପରେ ପୁଣି ମର୍ତ୍ତେ ଜନ୍ମି ଭ୍ରୂଣ ହତ୍ୟା ସେ କରଇ ସଂସାର ମଧ୍ୟରେ ମହାପାତକୀ ବୋଲାଇ ପୁଣି ଯମଦୂତେ ଧରି ନିଅନ୍ତି ମଲା କାଳେ ତତଲା ତେଲ ଢାଳନ୍ତି ତାହାର ଦେହରେ ପୁଣି ତାକୁ କଣ୍ଟା ବଣେ ଫୋପାଡ଼ି ଦିଅନ୍ତି ତହିଁ ଆଣି ତପ ପାଷାଣେ କଚାଡ଼ନ୍ତି ଇଡ଼ନ୍ତି ତତଲା ପାଣି ଉପରେ ତାହାର ଅନଳ ମଧ୍ୟରେ ତାକୁ ପକାନ୍ତି ସତୋର 7 ଜନ୍ମ ଯାଏ ସେ ଘୁଷୁରୀ ଜନ୍ମ ହୁଏ ତାହାପରେ 7 ଜନ୍ମ କୃଷ୍ଣ ସର୍ପ ହୁଏ ଶେଷେ ଯମପୁରେ ପଡ଼େ ମଳ କୁଣ୍ଡେ ଯାଇ 60 ସହସ୍ର ବର୍ଷ ମଳକୁ ଭକ୍ଷଇ ବହୁ କ୍ଲେଶ ଭୋଗେ ପୁଣି ଲଭି ନର ଦେହ ଅପୁତ୍ରିକ ହେତୁ କେହି ନ ଚାହେଁ ତା ମୁହଁ ରକ୍ତ କୁଷ୍ଠ ରାଜ ଯକ୍ଷ୍ମା କାଶ ରୋଗୀ ହୁଏ ତାହାର ରମଣୀୟ କ୍ଲେଶରେ ନାଶ ଯାଏ ଶୁଣିଲ ହେ ଋଷିମାନେ ନରକ ଚରିତ ଅତ୍ୟନ୍ତ ଗହନ ଏହି ନରକ ବୃତ୍ତାନ୍ତ ଋଷିମାନେ ଏହା ଶୁଣି ଆନନ୍ଦିତ ହେଲେ ଧନ୍ୟ ସନତ କୁମାର ବୋଲିଣ ବୋଇଲେ ଜାଣିଲୁ ସୁଯୋଗେ ଆଜି ପାହିଥିଲା ରାତି ତୁମ୍ଭର ଦର୍ଶନେ ଆମ୍ଭେ ଲଭିଲୁ ମୁକତି ଶୁଣିଲୁ ଅପୂର୍ବ ନରକର ବିଧାନକୁ ଇଚ୍ଛା ହେଉଅଛି ଆଉ କିଛି ଶୁଣିବାକୁ ସେହି କଥା ତୁମ୍ଭଙ୍କୁ ପଚାରୁ ମୁନିବର ଆମ୍ଭମାନଙ୍କ ସନ୍ଦେହ କହି କର ଦୂର ବ୍ରହ୍ମହତ୍ୟା ପାପ ହୁଏ କେଉଁ ପାପ କଲେ ସେ କଥା ବିଚାର କରି କୁହ ତପସ୍ୱୀରେ ପରବର୍ତ୍ତୀ ଅଧ୍ୟାୟରେ ଶୁଣିବା ବ୍ରହ୍ମହତ୍ୟା ପାପ କ'ଣ।